Log on, tune in, find out. Another good idea from Cambridge. རྒྱ་ལོའི་ཚེས་19ཉིན་ནི་བིས་མདོ་དགོན་ཆེན་གྱི་འཆམ་འཁྲབ་པའི་ཉིན་མོ་ཡིན། འདི་ནི་དགོན་པའི་མང་ཚོགས་ལ་ཆོས་ལུགས་ཀྱི་ཆོ་ག་དང་འཁྲབ་སྟོན་སོགས་ཀྱི་བྱ་འགུལ་སྤེལ་བའི་ཆེས་མཐའ་མཇུག་གི་ཉིན་མོ་ཡང་ཡིན། འཆམ་ཞེས་པའི་འཁྲབ་སྟོན་འདིའི་ལོ་རྒྱུས་ཀྱི་རྒྱུན་རིང་ལ། འཁྲབ་སྟོན་བྱེད་མཁན་གྱི་གར་བ་མང་ཞིང་། འཁྲབ་སྟོན་གྱི་རྣམ་པ་མང་ལ། བརྒྱུད་རིམ་ཡང་ཀྱག་ཀྱོག་ལྡན་པ་ཞིག་རེད། འཆམ་འདི་ཇི་ལྟར་བྱུང་བའི་སྐོར་ལ་བཤད་རྒྱུན་མི་འདྲ་བ་འགའ་རེ་ཡོད་དེ། བཤད་ཚུལ་གཅིག་ནི། སྔོན་བོད་རྒྱལ་ཁྲི་སྲོང་ལྡེ་བཙན་གྱི་སྐབས་སུ། སློབ་དཔོན་པདྨ་འབྱུང་གནས་ཀྱིས་བོད་ཡུལ་ནས་སངས་རྒྱས་བསྟན་པ་སྤེལ་བ་དང་། བསམ་ཡས་གཙུག་ལག་ཁང་སོགས་བཞེངས་སྐབས། ལྷ་སྲིན་གདོན་འདྲེ་རྣམས་ཀྱིས་སངས་རྒྱས་ཆོས་བོད་ཡུལ་དུ་དར་བར་གེགས་དང་བར་ཆད་གང་མང་བཟོས། སློབ་དཔོན་གྱིས་སངས་རྒྱས་བསྟན་པའི་དགྲ་རུ་གྱུར་པའི་གེགས་དང་བར་ཆད་དེ་དག་སེལ་ཕྱིར། སངས་རྒྱས་ཀྱི་ཐུགས་དགོངས་དང་མ་འགལ་བའི་སྒོ་ནས། གནོད་པ་གཏོང་མཁན་གྱི་གདོན་འདྲེ་དེ་དག་དམ་ལ་འདོགས་པ་དང་། ཆོས་སྐྱོང་དུ་འགུགས་པ་སོགས་ཀྱི་ཐབས་ཤེས་སྣ་ཚོགས་སྤྱད་དེ། དེ་རྣམས་ཚར་བཅད། ཕྱིས་སུ་བསམ་ཡས་གཙུག་ལག་ཁང་བཞེངས་གྲུབ་བྱུང་བའི་རབ་གནས་ཀྱི་མཛད་སྒོའི་སྟེང་། གདོན་འདྲེ་མཐར་སྐྲོད་པ་དང་། ཆོས་སྐྱོང་དག་གི་གཟི་ཉམས་མངོན་པའི་འཆམ་གྱི་རྣམ་པ་འདི་ཙམ་འཁྲབ་པ་དུས་དེ་ནས་བཟུང་དར་བར་བྱེད། ཡང་བཤད་ཚུལ་གཞན་ཞིག་ནི། འཆམ་འདི་ནི་ལྷ་ལུང་དཔལ་གྱི་རྡོ་རྗེ་ཡིས་སངས་རྒྱས་ཀྱི་བསྟན་པ་སྣུབ་མཁན་བོད་རྒྱལ་ཐ་མ་གླང་དར་མ་བཀྲོངས་རྗེས། སངས་རྒྱས་བསྟན་པའི་མེ་རོ་སླར་ཡང་གསོས་པ་དེ་ལ་རྗེས་དྲན་གྱི་ཆེད་དུ་འཁྲབ་སྟོན་འདིའི་མཛད་སྒོ་སྤེལ་བར་བྱེད། གང་ལྟར། སྤྱི་ལོ་དུས་རབས་15པའི་དུས་སུ། རྗེ་ཙོང་ཁ་པ་ཆེན་པོས་སངས་རྒྱས་ཀྱི་བསྟན་པ་སྔར་བས་དར་ཞིང་རྒྱས་པར་མཛད་དེ། སེམས་ཅན་བདེ་ལ་བཀོད་པ་དང་། ལྷ་ལྡན་སྨོན་ལམ་ཆེན་མོའི་སྲོལ་བཙུགས་པའི་སྐབས་སུ། སྔོན་ཆད་ཀྱི་འཆམ་གྱི་རྣམ་པ་དང་ནང་དོན་ཐད་བཟོ་བཅོས་གང་ལེགས་བརྒྱབ་རྗེས། ད་གཟོད་ད་ལྟའི་འཆམ་གྱི་རྣམ་པ་འདི་བྱུང་བ་རེད། སྤྱིར་བཏང་དུ། འཆམ་འཁྲབ་པའི་དགོངས་གཞི་དང་དམིགས་ཡུལ་གཅིག་འདྲ་ཡིན་ན་ཡང་། དགོན་པ་སོ་སོས་འཆམ་འཁྲབ་མཁན་གྱི་གར་བའི་མང་ཉུང་ངམ། འཆམ་འཁྲབ་པའི་གོ་རིམ་སོགས་ལ་ཁྱད་པར་ཅུང་ཙམ་རེ་ཡོད། བིས་མདོ་དགོན་ཆེན་ལ་མཚོན་ན། དམ་ཅན་ཆོས་རྒྱལ་གཙོ་བོ་འཁྲབ་པ་སྟེ། འཁྲབ་མཁན་དམ་ཅན་ཆོས་རྒྱལ་ཆེ་ཆུང་གཉིས་གཙོ་བྱས་མགོན་པོ་དང་གུར། ལྷ་མོ་སོགས་ཆོས་རྒྱལ་གྱི་འཁོར་བསྡོམས་པས་18ཡོད། སྤྱིར་བཤད་ན། འཆམ་འཁྲབ་པ་འདི་ནི་རྩེད་མོ་འཁྲབ་སྟོན་གྱི་རིགས་སུ་གྱུར་པ་མིན་ཏེ། འདི་ནི་ཉི་མ་འདི་ལ་དགོན་པའི་ཆོས་སྐྱོང་འཁོར་དང་བཅས་པ་གཟུགས་སུ་སྣང་བའི་སྒོ་ནས་དངོས་སུ་སྒོར་བུད་དེ། བསྟན་པའི་དགྲ་རྣམས་འགོག་པ་དང་། བསྟན་པའི་དགྲ་རུ་གྱུར་པའི་འབྱུང་བོ་མི་དང་མི་མ་ཡིན་པ་རྣམས་ལ་གསོད་ཉམས་མངོན་པའི་ཚུལ་བསྟན་པ་ཡིན། དེ་ཡང་བིས་མདོ་དགོན་ཆེན་ལ་མཚོན་ན། དགོན་པའི་ཡི་དམ་ལྷ་ནི་དཔལ་རྡོ་རྗེ་འཇིགས་བྱེད་ཡིན་ལ། དཔལ་རྡོ་རྗེ་འཇིགས་བྱེད་ཀྱི་བཀའ་སྲུང་ནི་དམ་ཅན་ཆོས་རྒྱལ་ཡིན་པས། དམ་ཅན་ཆོས་རྒྱལ་གྱིས་དཔལ་རྡོ་རྗེ་འཇིགས་བྱེད་སྒྲུབ་མཁན་གྱི་གང་ཟག་དེ་དང་། ཡང་ན་དེའི་བླ་མ། སློབ་མ། ལྷ་སྡེ་བཅས་ལ་སྲུང་སྐྱོབ་བྱས་ཏེ་གནོད་པ་འགོག་པ་དང་། གང་ཟག་གང་དེས་དམ་ཆོས་ཉམས་སུ་ལེན་པར་གྲོགས་བྱེད་པ་ཡིན། དེ་བས་བིས་མདོ་དགོན་ཆེན་གྱིས་གཙོ་བོ་ཆོས་རྒྱལ་འཁྲབ་པ་ཡིན། འཆམ་གྱི་འཁྲབ་སྟོན་མཇུག་རྫོགས་རྗེས་གཏོར་རྒྱག་འཕེན་པའི་ཆོ་ག་ཡིན། གཏོར་རྒྱག་འཕེན་པ་འདི་ཡང་གཙོ་བོ་སངས་རྒྱས་བསྟན་པའི་གདོན་བགེགས་བར་ཆད་མཐར་བསྐྲད་དེ། སེམས་ཅན་བདེ་ལ་འགོད་པ་དང་བསྟན་པ་རྟག་བརྟན་ཡོང་བར་སྨོན་ལམ་བསྔོ་བ་དང་། གཞན་ཡང་མི་ཐོག་གི་ན་ཚ་དང་ཕྱུགས་ཐོག་གི་གོད་ཁ། ལོ་ཏོག་གི་སེ་ར་སོགས་བགེགས་བར་ཆད་སེལ་ཞིང་། སེམས་ཅན་ཐམས་ཅད་སྐྱིད་ཅིང་། སྨོན་ལམ་འཚོགས་པའི་སྲོལ་འདི་ཐོག་མར་གསར་འཛུགས་གནང་མཁན་ནི་རྗེ་རིན་པོ་ཆེ་ཁོང་ཉིད་ཡིན་ཞིང་། སྲོལ་འདི་བཙུགས་ནས་དུས་ད་ལྟའི་བར་ལོ་600ལྷག་འགོར་ཡོད། དུས་ཡུན་རིང་བའི་ལོ་རྒྱུས་ཀྱི་ཆུ་རྒྱུན་རིང་མོའི་ཁྲོད། སྨོན་ལམ་གྱི་ཆོ་ག་འདི་ལ་དུས་བབ་ཀྱི་ཆག་འཇིག་དང་ཉམས་ཉེས་གང་མང་བྱུང་ཡོད་ན་ཡང་། དད་ལྡན་སེར་སྐྱ་ཕོ་མོ་ཚོགས་ཀྱིས་དམ་པའི་ཆོས་ལ་དམིགས་པའི་གཡོ་མེད་ཀྱི་དད་པ་དང་། མེས་པོའི་སྲོལ་བཟང་ལ་ཕྱོགས་པའི་བརྩེ་འདུན་དྲག་པོས། སྨོན་ལམ་འཚོགས་པའི་སྔ་སྲོལ་འདི་རྒྱུན་མ་ཆད་པར་དུས་ད་ལྟའི་བར་དུ་གནས་ཤིང་། ད་རུང་མུ་མཐུད་དུ་སྤེལ་བཞིན་ཡོད། ཞུན་ཧྭ་ས་ཆའི་བོད་ཁུལ་ལ་མཚོན་ན་ཡང་། སྨོན་ལམ་ནི་ལོ་གཅིག་གི་ནང་མེད་དུ་མི་རུང་བའི་སྲོལ་རྒྱུན་གྱི་དུས་སྟོན་ཆེས་ཆེ་ཤོས་ཡིན་ཏེ། དེའི་ཚོགས་ཡུན་རིང་ཞིང་གཞི་རྒྱ་ཆེ་ལ། དེ་ལ་མཇལ་སྐོར་དང་ལྟ་སྐོར་བྱེད་མཁན་མང་བས་མི་ཚོགས་ཀྱང་ཆེས་རྒྱས་པའི་དུས་ཤིག་རེད། སྤྱིར་ཞུན་ཧྭ་ནི་ས་ལུ་རིགས་རང་སྐྱོང་རྫོང་ཞིག་ཡིན་ལ། དེ་ནང་བོད་རིགས་འདུས་སྡོད་བྱེད་པའི་རང་སྐྱོང་ཞང་བཞི་མ་གཏོགས་མེད། བོད་རིགས་ཀྱི་ཞང་འདི་བཞི་ན་དགོན་སྡེ་ཆེ་ཆུང་མི་འདྲ་བ་30ལྷག་ལ་ཉེ་ཞིང་། དགོན་སྡེ་དེ་དག་ཁྲོད་དུས་ད་ལྟ་ཡང་སྔ་སྲོལ་མ་ཉམས་པར་ལོ་རེར་སྨོན་ལམ་འཚོགས་པའི་དགོན་སྡེ་བཞི་ལས་མེད་དེ། དེ་དག་ནི་བིས་མདོ་དགོན་ཆེན་དང་རྡོ་སྦིས་གྲྭ་ཚང་། དཀྱིལ་འཁོར་སྒར་དང་སྲས་ཆེན་སྒར་བཅས་ཡིན། སྤྱི་ཚོགས་ཀྱི་འཕེལ་རྒྱས་དང་དུས་འགྱུར་ངེས་ཅན་ཞིག་གི་དབང་གིས། དགོན་སྡེ་དེ་དག་གི་སྨོན་ལམ་འཚོགས་པའི་དུས་ཚིགས་དང་ཉིན་གྲངས། སྨོན་ལམ་སྐབས་ཀྱི་བྱེད་སྒོ་སྣ་ཚོགས་ལ་ཚད་མི་འདྲ་བའི་སྒོ་ནས་འགྱུར་ལྡོག་ཅུང་བྱུང་ཡོད་དེ། བིས་མདོ་དགོན་ཆེན་དང་རྡོ་སྦིས་གྲྭ་ཚང་གཉིས་ལ་མཚོན་ན། ལོ་རེར་ལུགས་རྙིང་ལོ་སར་སྐབས་སུ་སྨོན་ལམ་འཚོགས་ཤིང་། ཡོངས་གྲགས་སུ་དེ་ལ་རྒྱ་ལོའི་སྨོན་ལམ་ཞེས་འབོད། སྲས་ཆེན་སྒར་གྱིས་ལུགས་རྙིང་གི་ཟླ་བཞི་བའི་ནང་སྨོན་ལམ་འཚོགས་པ་དང་། དཀྱིལ་འཁོར་སྒར་གྱིས་ལུགས་རྙིང་གི་ཟླ་བ་དྲུག་པའི་ནང་སྨོན་ལམ་འཚོགས་པའི་སྲོལ་ཆགས་ཡོད། དགོན་སྡེ་དེ་དག་གི་ནང་ནས་ཀྱང་། དུས་ད་ལྟའི་བར་སྔ་སྲོལ་ཕལ་ཆེ་བ་མ་ཉམས་པར་འཛིན་སྐྱོང་སྤེལ་གསུམ་དང་། སྨོན་ལམ་སྐབས་ཀྱི་ཆོ་ག་སྣ་ཚོགས་དང་། བྱེད་སྒོའི་མ་ལག་ཅུང་ཆ་ཚང་བར་སྤེལ་བཞིན་ཡོད་པ་ནི་བིས་མདོ་དགོན་ཆེན་གྱི་རྒྱ་ལོའི་སྨོན་ལམ་རེད། བིས་མདོ་དགོན་ཆེན་ནི་ཞུན་ཧྭ་རྫོང་བིས་མདོ་བོད་རིགས་ཞང་གི་ཁོངས་ཏེ་པི་ལ་རི་བོའི་ཤར་ངོས་སུ་ཆགས་ཤིང་། དུས་ད་ལྟའི་བར་ལོ་ངོ་700ལྷག་གི་ལོ་རྒྱུས་ཡོད་ལ། དེ་ནི་མཚོ་སྔོན་ཞིང་ཆེན་གྱི་བོད་བརྒྱུད་ནང་བསྟན་གྱི་དགོན་སྡེ་ཆེས་ཐོག་མའི་གྲས་ཀྱང་ཡིན། བིས་མདོ་དགོན་ཆེན་དུ་ལོ་རེར་རྒྱ་ལོ་སྨོན་ལམ་གྱི་སྲོལ་འདི་མ་ཉམས་པར་སྤེལ་བཞིན་ཡོད་ལ། སྨོན་ལམ་འཚོགས་ཡུན་ཅུང་རིང་སྟེ། སྤྱིར་བཏང་དུ་ལུགས་རྙིང་ལོ་སར་གྱི་ཚེས་3ནས་ཚེས་22བར་སྨོན་ལམ་གྱི་ཡར་ཚོགས་ཡོད། ཉིན་འདི་དག་གི་རིང་ལ། དགོན་པའི་ལྷ་སྡེ་དང་དད་ལྡན་སྦྱིན་བདག་རྣམས་ཀྱིས་དགོན་པའི་གྲྭ་བཙུན་ཡོངས་ལ་མཆོད་ཡོན་རྒྱ་ཆེན་པོ་སྒྲུབ་བཞིན་ཡོད། སྨོན་ལམ་འཚོགས་པའི་ཉིན་འདི་དག་ལས་ཆེས་གཟབ་རྒྱས་ཆེ་ཞིང་འདུ་འཛི་ཆེ་བ་ནི་ཚེས་15ནས་19བར་ཡིན་ཏེ། ཉིན་དེ་དག་གི་རིང་དུ། དགོན་པས་མཆོད་མཇལ་གཏོང་བ་དང་། ཆོས་ལུགས་དང་འབྲེལ་བའི་འཁྲབ་སྟོན་སྣ་ཚོགས་ཀྱི་བྱེད་སྒོ་སྤེལ་བཞིན་ཡོད་པས། ཉེ་འཁོར་གྱི་མང་ཚོགས་རྣམས་ཀྱང་དགོན་པར་ཡོང་སྟེ་མཇལ་སྐོར་དང་ལྟད་མོ་ལ་གཡེང་བ་སོགས་འདུ་འཛིའི་ཡོ་ལང་རྣམ་པར་རྒྱས་འདུག། བྱས་ན། ཚེས་15འི་ཉིན་ནི་བིས་མདོ་དགོན་ཆེན་གྱི་མེ་ཏོག་མཆོད་མཇལ་གཏོང་བའི་ཉིན་མོ་ཡིན་མོད། ཡིན་ཡང་དུས་སྟོན་འདི་སྔ་མོ་ནས་ཉམས་འདུག་པས། དུས་ད་ལྟ་ཚེས་16ནས་བཟུང་སྟེ་མང་ཚོགས་ལ་འཁྲབ་སྟོན་དང་མཆོད་མཇལ་གྱི་བྱེད་སྒོ་སྤེལ་བཞིན་ཡོད། ཤ་བནྡ་ཡི་མིང་གཞན་ལ་མགོན་པོ་རྡོ་རྗེ་ཞེས་འབོད་ཅིང་། དེའི་འཁྲབ་མཁན་རྗེ་བཙུན་མི་ལ་རས་པ་དང་། ཤ་བ་ནག་པོ་དུང་རྭའི་ཁ་རྒྱན་ཅན། ཆུ་མོ་གློག་ལྕང་དམར་མོ། ཆུ་ར་བ་མགོན་པོ་རྡོ་རྗེའི་དཔོན་གཡོག་ཆེ་ཆུང་འཁོར་དང་བཅས་པ་ཡོད། དེའི་ནང་དུ། རྗེ་བཙུན་ཁོང་ཉིད་ལ་ཚེ་གང་བོར་བསྔགས་འོས་པའི་མཛད་ཆེན་12ཡོད་པ་ལས། རྩེ་གཅིག་ཏུ་རི་ལ་བསྒོམ་པ་དང་སྒྲུབ་འབྲས་མངོན་དུ་གྱུར་ཏེ་འགྲོ་དོན་སྤེལ་བའི་མཛད་པའི་སྐབས་སུ་བྱུང་བའི་དོན་རྐྱེན་ཞིག་བརྗོད་ཡོད་དེ། དེ་ཡང་རྗེ་བཙུན་ཁོང་ཉིད་བལ་བོད་གཉིས་ཀྱི་སོ་མཚམས་དབེན་གནས་གཉུ་ཤང་མགུར་རྟ་ཞེས་བྱ་བར། སེམས་རྩེ་གཅིག་ཏུ་ཏིང་ངེ་འཛིན་ལ་བཞུགས་པའི་དུས་སུ། ཆུ་ར་བ་མགོན་པོ་རྡོ་རྗེ་ཞེས་ཚེ་གང་བོར་རི་དྭགས་གསོད་པའི་ལས་ཁོ་ནས་དུས་འདའ་བར་བྱེད་པའི་མི་སྡིག་ཅན་ཞིག་ཡོད་པ་དེས། རི་དྭགས་ཤ་བ་ཞིག་གསོད་པར་དེའི་རྗེས་བསྙེགས་པས། ཤ་བ་སྐྲག་སྙིང་དང་བཅས་ཏེ་རྗེ་བཙུན་གྱི་མདུན་སར་བྲོས་ཡོང་བ་དང་། ཅང་མ་འགོར་བར། ཤ་ཁྱི་དང་མགོན་པོ་རྡོ་རྗེ་གཉིས་ཀྱང་གཅིག་འཕྲོར་གཅིག་མཐུད་དེ་རྗེ་བཙུན་གྱི་མདུན་སར་སླེབས་པས། རྗེ་བཙུན་གྱིས་དེ་རེ་རེ་ལ་དམ་པའི་ཆོས་གསུངས་ཏེ་ཆོས་འོག་ཏུ་བཀུག། མཐའ་མར་མགོན་པོ་རྡོ་རྗེ་ཁོ་རང་ཡང་རྗེ་བཙུན་ལ་དད་པ་དུང་དུང་བ་ཞིག་སྐྱེས་ནས། ཤ་བའི་སྲོག་དང་མཆུ། སྐེ་འཁོར་གསུམ་དང་བཅས་པ་རྗེ་བཙུན་ལ་ཕུལ། བླ་མས་ཀྱང་མི་སྡིག་ཅན་མགོན་པོ་རྡོ་རྗེ་དེ་ཉིད་རྗེས་སུ་བཟུང་སྟེ། དབང་དང་གདམས་ངག་མཐའ་དག་རྫོགས་པར་གནང་བས། ཉམས་རྟོགས་མཐར་ཕྱིན་པ་ཆུ་ར་རས་པ་ཞེས་བྱ་བ་ཐུགས་ཀྱི་སྲས་གཅིག་བྱུང་བ་ཡིན། མཆུ་དང་ཤ་བ་གཉིས་ཀྱང་དེ་ནས་བཟུང་སྟེ་ངན་སོང་གི་སྡུག་བསྔལ་ལས་གྲོལ་བ་རེད། འཁྲབ་སྟོན་འདི་ལས། མི་རྣམས་ལ་སྡིག་ལས་སྤངས་ཏེ་དཀར་བའི་ལས་སྒྲུབ་དགོས་པ་དང་། མི་རྟག་བསྒོམས་ཏེ་དམ་པའི་ཆོས་སྒྲུབ་དགོས་པར་སྐུལ་མ་བཏང་བས། ཆོས་ཀྱི་གནད་དམ་པ་དེ་གར་སྟེགས་ཀྱི་འཁྲབ་སྟོན་རྣམ་པར་བསྒྱུར་ཏེ་མང་ཚོགས་ལ་སྟོན་ཞིང་། མང་ཚོགས་ཀྱིས་དེའི་དོན་གོ་ཞིང་གནས་ལུགས་རྟོགས་པར་གྱུར་ན། རྒྱུན་ལྡན་གྱི་འཚོ་བའི་ཁྲོད། མི་དང་མི། མི་དང་རི་སྐྱེས་སྲོག་ཆགས། ཡང་ན་རང་བྱུང་ཁོར་ཡུག་བཅས་བར་གྱི་འབྲེལ་བ་ཇེ་བཟང་ནས་ཇེ་བཟང་དང་། མིའི་རིགས་ཀྱི་སྤྱི་ཚོགས་འཆམ་མཐུན་ཡོང་བར་ཕན་ནུས་ཆེན་པོ་ཐོན་ཐུབ། རྒྱ་ལོའི་ཚེས་17ཉིན་ནི་བིས་མདོ་དགོན་ཆེན་གྱི་བྱམས་པ་གདན་འདྲེན་པའི་ཉིན་མོ་ཡིན། དེ་ལ་མི་རྣམས་ཀྱིས་རྒྱུན་པར་བྱམས་པ་གླིང་སྐོར་རྒྱག་པ་ཞེས་བརྗོད། བྱམས་པ་གདན་འདྲེན་ཞུ་བ་ནི། མ་འོངས་བསྐལ་བཟང་རྣམ་འདྲེན་ལྔ་བ་རྒྱལ་བ་མི་ཕམ་མགོན་པོའི་བསྟན་པ་འཆར་རྒྱུའི་རྟེན་འབྲེལ་གྱི་སླད་དུ། ཚོགས་ཆེན་འདུ་ཁང་གི་རྟེན་གྱི་གཙོ་གྲས། རྗེ་བཙུན་བྱམས་མགོན་གྱི་སྐུ་བརྙན་གསེར་ཁྲིའི་སྟེང་དུ་གདུགས་དང་གཡས་གཡོན་རྒྱལ་མཚན་སོགས་ཀྱིས་བརྒྱན་ཏེ། དུང་དང་རྒྱ་གླིང་གི་ཁྲོད་དུ། མང་ཚོགས་ཀྱིས་སེར་ཕྲེང་བསྒྲིགས་ཏེ་བར་སྐོར་དུ་གདན་འདྲེན་པ་ཡིན། དེ་ནི་རྒྱལ་བ་ཤཱཀྱ་ཐུབ་པའི་བསྟན་པ་རྫོགས་རྗེས། ཚེ་ལོ་10པའི་བསྟན་པ་འཆར་བ་ཟློག་ཐབས་སུ། རྗེ་ཙོང་ཁ་བ་ཆེན་པོས་རྟག་བརྟན་གྱི་སླད་དུ་སྲོལ་གཏོད་མཛད་པ་ཞིག་ཡིན། ཉིན་དེའི་ནངས་སྔ་མོ་ནས་ཉེ་འཁོར་གྱི་མི་རྣམས་དགོན་པར་ཡོང་སྟེ་བསང་ཕུད་པ་དང་། ཕྱག་སྐོར་སོགས་བྱས་རྗེས། ཚོགས་ཆེན་འདུ་ཁང་གི་མདུན་དུ་འདུས་ཤིང་། ལག་པ་ཐལ་མོ་སྦྱར་ཏེ་སྐྱབས་འགྲོ་དང་མ་ཎི་དབྱངས་སུ་གྱེར་བཞིན། རྗེ་བཙུན་བྱམས་མགོན་གདན་འདྲེན་པར་སྒུག་ཡོད། གྲྭ་བ་རྣམས་ཀྱིས་ཀྱང་ལུས་ལ་སྟོད་གོས་རིགས་ལྔ་སོགས་མནབས་ཤིང་། མེ་ཏོག་གི་མཆོད་པ་དང་འཁར་རྔ། རྒྱ་གླིང་། དུང་ཆེན་སོགས་ཀྱིས་མདུན་བསུས་ཏེ། མང་ཚོགས་རྣམས་གྲལ་བསྒྲིགས་པའི་དབུས་ནས་བྱམས་མགོན་གྱི་སྐུ་གདན་འདྲེན་པར་བྱེད་པ་ཡིན། དེ་ཡང་བྱམས་པ་གླིང་སྐོར་དུ་གདན་འདྲེན་པ་ལ། ཐོག་མར་བྱམས་པའི་སྐུ་བརྙན་གྱི་མདུན་དུ་མཆོད་པའི་རྣམ་གྲངས་80ནོན་པ་བཤམས་ཤིང་། དགེ་འདུན་པ་རྣམས་གྲལ་དུ་བསྒྲིགས་ནས་རྒྱལ་བ་བྱམས་པའི་ཕྱག་མཆོད་བརྒྱུད་ནས། ཡན་ལག་བདུན་པ་མཎྜལ་སེམས་བསྐྱེད་སོགས་རྫོགས་པར་འདོན་པ་དང་། དེ་ནས་བྱམས་པས་དམ་བཅས་པའི་འདོན་ཐབས་བཏང་ནས། བྱམས་པས་དམ་བཅས་པའི་གཟུངས་ཚར་21འདོན། དེ་ནས་བླ་གྲྭ་རྣམས་ཡར་བཞེངས་ཏེ། བྱམས་པ་གདན་འདྲེན་པའི་མདོ་ལས་རྒྱན་ཐམས་ཅད་ཀྱིས་བརྒྱན་པར་བྱས་པའི་ནང་དུ། བྱམས་པའི་སྐུ་བཞུགས་སུ་འཇུག་པ་དང་། སྤོས་དང་མཆོད་རོལ་གྱི་སྣེ་དྲངས་ཏེ། རོལ་ཆས་སྣ་ཚོགས་དཀྲོལ་བའི་དབྱངས་དང་བཅས་གླིང་སྐོར་དུ་གདན་འདྲེན་པ་ཡིན། བྱམས་པ་གླིང་སྐོར་དུ་གདན་དྲངས་ཏེ་ཕྱིར་སླེབས་རྗེས། བྱམས་པའི་སྐུ་མདུན་དུ་བླ་གྲྭ་ཚང་མས་ཕྱག་འཚལ་རྗེས། བྱམས་པའི་སྨོན་ལམ་དང་། བྱམས་པའི་སྐུ་གཟུགས་མ། དགེ་ལྡན་བསྟན་པ་རྒྱས་པའི་སྨོན་ལམ་རྣམས་གསུང་བ་དང་། དད་ལྡན་མང་ཚོགས་རྣམས་ཀྱིས་ཀྱང་གྲལ་བསྒྲིགས་ཏེ་གོ་རིམ་ཡོད་པའི་སྒོ་ནས་བྱམས་སྐུ་ལ་ཕྱག་འབུལ་བྱས་ཏེ། ལུས་སེམས་རྩེ་གཅིག་གིས་བྱམས་པས་རྗེས་སུ་འཛིན་པར་གསོལ་བ་འདེབས་བཞིན་ཡོད། ཉིན་དེའི་ཕྱི་དྲོ་རྟེན་མཇལ་གཏོང་བ་ཡིན་ཏེ། དགོན་པའི་རྟེན་གྱི་གཙོ་གྲས་རྣམས་གདན་དྲངས་ཏེ་མང་ཚོགས་ལ་རེ་རེ་བཞིན་མཇལ་ཁ་གཏོང་བ་ཡིན། རྡོ་སྦིས་གྲྭ་ཚང་ལ་མཚོན་ན། རྒྱ་ལོའི་ཚེས་15ཉིན་བྱམས་པ་གླིང་སྐོར་རྒྱག་པའི་ཉིན་མོ་ཡིན་ལ། མང་ཚོགས་ཀྱི་འདུ་འཛི་ཧ་ཅང་རྒྱས། རྒྱ་ལོའི་ཚེས་18ཉིན་ནི་བིས་མདོ་དགོན་ཆེན་གྱི་གོས་སྐུ་བཤམས་པའི་ཉིན་མོ་རེད། ཉིན་དེའི་སྔ་མོ། གྲྭ་བཙུན་10ལྷག་གིས་གོས་སྐུ་ཤོག་དྲིལ་ཡུག་གཅིག་ཏུ་བསྡམས་ཡོད་པ་དེ་ཚོགས་ཆེན་འདུ་ཁང་གི་ནང་ནས་གདན་དྲངས་ཤིང་། ཚོགས་ཆེན་འདུ་ཁང་གི་མདུན་སྒོ་དབུས་མའི་ཀླད་ནས་གོས་སྐུ་མར་བཀྲམ་སྟེ། གོས་སྐུ་བཤམས་པའི་འགོ་དངོས་སུ་རྩོམ་པ་ཡིན། སྐབས་དེར་དགོན་པའི་ཁྲི་བ་འཁོར་དང་བཅས་པ་གདུགས་དང་རྒྱལ་མཚན་བསྐོར་ཏེ། རྒྱ་གླིང་སོགས་རོལ་ཆས་སྣ་ཚོགས་ཀྱི་དབྱངས་དང་བཅས་ཏེ། གོས་སྐུ་ཁ་གཏད་དུ་ཡོད་པའི་གསེར་ཁྲི་ལ་བཞུགས་ཤིང་། གྲྭ་བ་ཚོས་གོས་སྐུའི་མདུན་དུ་མཆོད་རྫས་དང་འབུལ་རྟེན་100ནོན་པ་བཤམས་ཏེ། གསོལ་འདེབས་དང་སྨོན་ལམ་རྒྱ་ཆེན་པོ་མཛད། དེ་ནས་ཅང་མ་འགོར་བར། གོས་སྐུའི་ངོས་ཀྱི་རས་ཡོལ་དལ་བུའི་ངང་ཕྱེས་པ་ན། གོས་སྐུའི་ཕྱི་གི་དཀྱིལ་འཁོར་གཟི་འོད་ཀྱི་མདངས་འཕྲོ་བཞིན་སེར་སྐྱ་ཕོ་མོ་སྣ་ཚོགས་ཀྱི་མིག་མདུན་དུ་མངོན་བྱུང་། སྤྱིར་དགོན་པ་སོ་སོའི་གོས་སྐུའི་སྟེང་གི་སྐུ་བརྙན་གྱི་རིགས་མི་འདྲ་སྟེ། གོས་སྐུ་མང་ཆེ་བའི་སྟེང་གི་སྐུ་བརྙན་ནི་སྟོན་པ་ཐུགས་རྗེ་ཅན་ཡིན་མོད། ཡང་དགོན་པ་ལ་ལས་རྗེ་བཙུན་བྱམས་པ་མགོན་པོ་དང་རྗེ་རིན་པོ་ཆེ་སོགས་ཀྱི་གོས་སྐུ་བཤམས་པ་ཡང་ཡོད། བིས་མདོ་དགོན་ཆེན་ན་མཚོན་ན་རྗེ་རིན་པོ་ཆེའི་གོས་སྐུ་བཤམས་ཡོད། གོས་སྐུའི་སྟེང་དུ་རྗེ་ཡབ་སྲས་གསུམ་གཙོར་བྱས། སྟོན་པ་ཐུགས་རྗེ་ཅན་འཕགས་པ་སྤྱན་རས་གཟིགས་སོགས་ཀྱི་སྐུ་བརྙན་བཞེངས་ཡོད་ལ། གོས་སྐུའི་འདབས་རོལ་དུ་མགོན་པོ་དང་གུར། དམ་ཆོས་ཆོས་བརྒྱུད་སོགས་དགོན་པའི་ཆོས་སྐྱོང་གཙོ་གྲས་ཀྱི་སྐུ་བརྙན་བཞེངས་ཡོད། དེ་ཡང་གོས་སྐུ་བཤམས་པའི་དུས་སྟོན་འདིའི་ཆེས་ཐོག་མ་ནི། སྤྱི་ལོ་1409ལོ་ནས་འགོ་བརྩམས་པར་བཤད། དེ་ཡང་དགེ་ལུགས་བསྟན་པའི་མངའ་བདག་རྗེ་བློ་བཟང་གྲགས་པས། ལོ་དེའི་ཟླ་དང་པོའི་ཚེས་15ཉིན་ནས་སྨོན་ལམ་ཆེན་མོ་གསར་དུ་བཙུགས་ཤིང་། དེ་ནི་སྔོན་སྟོན་པ་ཤཱཀྱ་ཐུབ་པས་མུ་སྟེགས་པའི་སྟོན་པ་དྲུག་ཚར་བཅད་དེ། དེ་ལས་རྣམ་པར་རྒྱལ་བར་དྲན་གསོ་ཞུ་ཆེད་དང་། རྒྱ་གར་ནས་ཆོ་འཕྲུལ་མཆོད་པའི་དུས་སྟོན་ཆེན་མོ་བྱ་སྲོལ་ཞིག་ཡོད་པ་དེ་དང་མཚུངས་པར། མཆོད་རྫས་མར་མེ་སྣ་མང་བཤམས་ཏེ། སངས་རྒྱས་སྟོན་པ་ལ་དྲན་གསོ་དུས་སྟོན་མཛད་པ་ཞིག་རེད། གོས་སྐུ་འདི་བཤམས་པའི་དགོས་པ་ནི། གཅིག་ནས་བདག་ཅག་གི་སྟོན་པ་སངས་རྒྱས་གཙོར་བྱས། སངས་རྒྱས་བསྟན་པའི་བདག་པོ་རྣམས་ཀྱི་བཀའ་དྲིན་ལ་རྗེས་སུ་ཡི་རང་བྱས་ཏེ། དེ་ལ་དྲིན་གཟོ་ཕྱིར་རྗེས་དྲན་གྱི་ཚོགས་གཏོང་བ་དང་། གཉིས་ནས་དེ་དག་གི་མཚན་དཔེ་ལེགས་པར་སྤྲས་པའི་སྐུའི་ཁྱད་འཕགས་ཀྱི་ཡོན་ཏན་དད་ལྡན་རྒྱ་མཚོའི་མང་ཚོགས་ཀྱི་མིག་མདུན་དུ་བཤམས་ཏེ། དེ་ལ་དད་གུས་ཡིད་མོས་བྱས་ཏེ། རྒྱལ་བའི་བསྟན་པ་རྟག་བརྟན་ཡོང་བར་སྨོན་འདུན་ཞུ་བ་དང་། སངས་རྒྱས་བསྟན་པའི་གདུལ་ཞིང་སྔར་བས་དར་ཞིང་རྒྱས་པར་མཆོད་བཤམས་དང་སྨོན་ལམ་ཆེས་ཆེར་མཛད་པ་ཞིག་རེད། རྒྱ་ལོའི་ཚེས་19ཉིན་ནི་བིས་མདོ་དགོན་ཆེན་གྱི་འཆམ་འཁྲབ་པའི་ཉིན་མོ་ཡིན། འདི་ནི་དགོན་པས་མང་ཚོགས་ལ་ཆོས་ལུགས་ཀྱི་ཆོ་ག་དང་འཁྲབ་སྟོན་སོགས་ཀྱི་བྱ་འགུལ་སྤེལ་བའི་ཆེས་མཐའ་མཇུག་གི་ཉིན་མོ་ཡང་ཡིན། འཆམ་ཞེས་པའི་འཁྲབ་སྟོན་འདིའི་ལོ་རྒྱུས་ཀྱི་རྒྱུན་རིང་ལ། འཁྲབ་སྟོན་བྱེད་མཁན་གྱི་གར་བ་མང་ཞིང་། འཁྲབ་སྟོན་གྱི་རྣམ་པ་མང་ལ། བརྒྱུད་རིམ་ཡང་ཀྱག་ཀྱོག་ལྡན་པ་ཞིག་རེད། འཆམ་འདི་ཇི་ལྟར་བྱུང་བའི་སྐོར་ལ་བཤད་རྒྱུན་མི་འདྲ་བ་འགའ་རེ་ཡོད་དེ། བཤད་ཚུལ་གཅིག་ནི། སྔོན་བོད་རྒྱལ་ཁྲི་སྲོང་ལྡེ་བཙན་གྱི་སྐབས་སུ། སློབ་དཔོན་པདྨ་འབྱུང་གནས་ཀྱིས་བོད་ཡུལ་ནས་སངས་རྒྱས་བསྟན་པ་སྤེལ་བ་དང་། བསམ་ཡས་གཙུག་ལག་ཁང་སོགས་བཞེངས་སྐབས། ལྷ་སྲིན་གདོན་འདྲེ་རྣམས་ཀྱིས་སངས་རྒྱས་ཆོས་བོད་ཡུལ་དུ་དར་བར་གེགས་དང་བར་ཆད་གང་མང་བཟོས། སློབ་དཔོན་གྱིས་སངས་རྒྱས་བསྟན་པའི་དགྲ་རུ་གྱུར་པའི་གེགས་དང་བར་ཆད་དེ་དག་སེལ་ཕྱིར། སངས་རྒྱས་ཀྱི་ཐུགས་དགོངས་དང་མ་འགལ་བའི་སྒོ་ནས། གནོད་པ་གཏོང་མཁན་གྱི་གདོན་འདྲེ་དེ་དག་དམ་ལ་འདོགས་པ་དང་། ཆོས་སྐྱོང་དུ་འགུགས་པ་སོགས་ཀྱི་ཐབས་ཤེས་སྣ་ཚོགས་སྤྱད་དེ། དེ་རྣམས་ཚར་བཅད། ཕྱིས་སུ་བསམ་ཡས་གཙུག་ལག་ཁང་བཞེངས་གྲུབ་བྱུང་བའི་རབ་གནས་ཀྱི་མཛད་སྒོའི་སྟེང་། གདོན་འདྲེ་མཐར་སྐྲོད་པ་དང་། ཆོས་སྐྱོང་དག་གི་གཟི་ཉམས་མངོན་པའི་འཆམ་གྱི་རྣམ་པ་འདི་ཙམ་འཁྲབ་པ་དུས་དེ་ནས་བཟུང་དར་བར་བཤད། ཡང་བཤད་ཚུལ་གཞན་ཞིག་ནི། འཆམ་འདི་ནི་ལྷ་ལུང་དཔལ་གྱི་རྡོ་རྗེ་ཡིས་སངས་རྒྱས་ཀྱི་བསྟན་པ་སྣུབ་མཁན་བོད་རྒྱལ་ཐ་མ་གླང་དར་མ་བཀྲོངས་རྗེས། སངས་རྒྱས་བསྟན་པའི་མེ་རོ་སླར་ཡང་གསོས་པ་དེ་ལ་རྗེས་དྲན་གྱི་ཆེད་དུ་འཁྲབ་སྟོན་འདིའི་མཛད་སྒོ་སྤེལ་བར་བཤད། གང་ལྟར། སྤྱི་ལོ་དུས་རབས་15བའི་དུས་སུ། རྗེ་ཙོང་ཁ་པ་ཆེན་པོས་སངས་རྒྱས་ཀྱི་བསྟན་པ་སྔར་བས་དར་ཞིང་རྒྱས་པར་མཛད་དེ། སེམས་ཅན་བདེ་ལ་བཀོད་པ་དང་། ལྷ་ལྡན་སྨོན་ལམ་ཆེན་མོའི་སྲོལ་བཙུགས་པའི་སྐབས་སུ། སྔོན་ཆད་ཀྱི་འཆམ་གྱི་རྣམ་པ་དང་ནང་དོན་ཐད་བཟོ་བཅོས་གང་ལེགས་བརྒྱབ་རྗེས། ད་གཟོད་ད་ལྟའི་འཆམ་གྱི་རྣམ་པ་འདི་བྱུང་བ་རེད། སྤྱིར་བཏང་དུ། འཆམ་འཁྲབ་པའི་དགོངས་གཞི་དང་དམིགས་ཡུལ་གཅིག་འདྲ་ཡིན་ན་ཡང་། དགོན་པ་སོ་སོས་འཆམ་འཁྲབ་མཁན་གྱི་གར་བའི་མང་ཉུང་ངམ། འཆམ་འཁྲབ་པའི་གོ་རིམ་སོགས་ལ་ཁྱད་པར་ཅུང་ཙམ་རེ་ཡོད། བིས་མདོ་དགོན་ཆེན་ལ་མཚོན་ན། དམ་ཅན་ཆོས་རྒྱལ་གཙོ་བོ་འཁྲབ་པ་སྟེ། འཁྲབ་མཁན་དམ་ཅན་ཆོས་རྒྱལ་ཆེ་ཆུང་གཉིས་གཙོ་བྱས་མགོན་པོ་དང་གུར། ལྷ་མོ་སོགས་ཆོས་རྒྱལ་གྱི་འཁོར་བསྡོམས་པས་18ཡོད། སྤྱིར་བཤད་ན། འཆམ་འཁྲབ་པ་འདི་ནི་རྩེད་མོ་འཁྲབ་སྟོན་གྱི་རིགས་སུ་གྱུར་པ་མིན་ཏེ། འདི་ནི་ཉི་མ་འདི་ལ་དགོན་པའི་ཆོས་སྐྱོང་འཁོར་དང་བཅས་པ་གཟུགས་སུ་སྣང་བའི་སྒོ་ནས་དངོས་སུ་སྒོར་བུད་དེ། བསྟན་པའི་དགྲ་རྣམས་འགོག་པ་དང་། བསྟན་པའི་དགྲ་རུ་གྱུར་པའི་འབྱུང་བོ་མི་དང་མི་མ་ཡིན་པ་རྣམས་ལ་གསོད་ཉམས་མངོན་པའི་ཚུལ་བསྟན་པ་ཡིན། དེ་ཡང་བིས་མདོ་དགོན་ཆེན་ལ་མཚོན་ན། དགོན་པའི་ཡི་དམ་ལྷ་ནི་དཔལ་རྡོ་རྗེ་འཇིགས་བྱེད་ཡིན་ལ། དཔལ་རྡོ་རྗེ་འཇིགས་བྱེད་ཀྱི་བཀའ་སྲུང་ནི་དམ་ཅན་ཆོས་རྒྱལ་ཡིན་པས། དམ་ཅན་ཆོས་རྒྱལ་གྱིས་དཔལ་རྡོ་རྗེ་འཇིགས་བྱེད་སྒྲུབ་མཁན་གྱི་གང་ཟག་དེ་དང་། ཡང་ན་དེའི་བླ་མ། སློབ་མ། ལྷ་སྡེ་བཅས་ལ་སྲུང་སྐྱོབ་བྱས་ཏེ་གནོད་པ་འགོག་པ་དང་། གང་ཟག་གང་དེས་དམ་ཆོས་ཉམས་སུ་ལེན་པར་གྲོགས་བྱེད་པ་ཡིན། དེ་བས་བིས་མདོ་དགོན་ཆེན་གྱིས་གཙོ་བོ་ཆོས་རྒྱལ་འཁྲབ་པ་ཡིན། འཆམ་གྱི་འཁྲབ་སྟོན་མཇུག་རྫོགས་རྗེས་གཏོར་རྒྱག་འཕེན་པའི་ཆོ་ག་ཡིན། གཏོར་རྒྱག་འཕེན་པ་འདི་ཡང་གཙོ་བོ་སངས་རྒྱས་བསྟན་པའི་གདོན་བགེགས་བར་ཆད་མཐར་བསྐྲད་དེ། སེམས་ཅན་བདེ་ལ་འགོད་པ་དང་བསྟན་པ་རྟག་བརྟན་ཡོང་བར་སྨོན་ལམ་བསྔོ་བ་དང་། གཞན་ཡང་མི་ཐོག་གི་ན་ཚ་དང་ཕྱུགས་ཐོག་གི་གོད་ཁ། ལོ་ཏོག་གི་སེ་ར་སོགས་བགེགས་བར་ཆད་སེལ་ཞིང་། སེམས་ཅན་ཐམས་ཅད་སྐྱིད་ཅིང་། མཐའ་མར་མགོན་པོ་རྡོ་རྗེ་ཁོ་རང་ཡང་རྗེ་བཙུན་ལ་དད་པ་དུང་དུང་བ་ཞིག་སྐྱེས་ནས། ཤ་བའི་སྲོག་དང་མཆུ། སྐེ་འཁོར་གསུམ་དང་བཅས་པ་རྗེ་བཙུན་ལ་ཕུལ། བླ་མས་ཀྱང་མི་སྡིག་ཅན་མགོན་པོ་རྡོ་རྗེ་དེ་ཉིད་རྗེས་སུ་བཟུང་སྟེ། དབང་དང་གདམས་ངག་མཐའ་དག་རྫོགས་པར་གནང་བས། ཉམས་རྟོགས་མཐར་ཕྱིན་པ་ཆུ་ར་རས་པ་ཞེས་བྱ་བ་ཐུགས་ཀྱི་སྲས་གཅིག་བྱུང་བ་ཡིན། ཁྱི་དང་ཤ་བ་གཉིས་ཀྱང་དེ་ནས་བཟུང་སྟེ་ངན་སོང་གི་སྡུག་བསྔལ་ལས་གྲོལ་བ་རེད། འཁྲབ་སྟོན་འདི་ལས། མི་རྣམས་ལ་སྡིག་ལས་སྤངས་ཏེ་དཀར་བའི་ལས་སྒྲུབ་དགོས་པ་དང་། མི་རྟག་བསྒོམས་ཏེ་དམ་པའི་ཆོས་སྒྲུབ་དགོས་པར་སྐུལ་མ་བཏང་བས། ཆོས་ཀྱི་གནད་དམ་པ་དེ་གར་སྟེགས་ཀྱི་འཁྲབ་སྟོན་རྣམ་པར་བསྒྱུར་ཏེ་མང་ཚོགས་ལ་སྟོན་ཞིང་། མང་ཚོགས་ཀྱིས་དེའི་དོན་གོ་ཞིང་གནས་ལུགས་རྟོགས་པར་གྱུར་ན། རྒྱུན་ལྡན་གྱི་འཚོ་བའི་ཁྲོད། མི་དང་མི། མི་དང་རི་སྐྱེས་སྲོག་ཆགས། ཡང་ན་རང་བྱུང་ཁོར་ཡུག་བཅས་བར་གྱི་འབྲེལ་བ་ཇེ་བཟང་ནས་ཇེ་བཟང་དང་། མིའི་རིགས་ཀྱི་སྤྱི་ཚོགས་འཆམ་མཐུན་ཡོང་བར་ཕན་ནུས་ཆེན་པོ་ཐོན་ཐུབ། རྒྱ་ལོའི་ཚེས་17ཉིན་ནི་བིས་མདོ་དགོན་ཆེན་གྱི་བྱམས་པ་གདན་འདྲེན་པའི་ཉིན་མོ་ཡིན། དེ་ལ་མི་རྣམས་ཀྱིས་རྒྱུན་པར་བྱམས་པ་གླིང་སྐོར་རྒྱག་པ་ཞེས་བརྗོད། བྱམས་པ་གདན་འདྲེན་ཞུ་བ་ནི། མ་འོངས་བསྐལ་བཟང་རྣམ་འདྲེན་ལྔ་བ་རྒྱལ་བ་མི་ཕམ་མགོན་པོའི་བསྟན་པ་འཆར་རྒྱུའི་རྟེན་འབྲེལ་གྱི་སླད་དུ། ཚོགས་ཆེན་འདུ་ཁང་གི་རྟེན་གྱི་གཙོ་གྲས། རྗེ་བཙུན་བྱམས་མགོན་གྱི་སྐུ་བརྙན་གསེར་ཁྲིའི་སྟེང་དུ་གདུགས་དང་གཡས་གཡོན་རྒྱལ་མཚན་སོགས་ཀྱིས་བརྒྱན་ཏེ། དུང་དང་རྒྱ་གླིང་གི་ཁྲོད་དུ། མང་ཚོགས་ཀྱིས་སེར་ཕྲེང་བསྒྲིགས་ཏེ་བར་སྐོར་དུ་གདན་འདྲེན་པ་ཡིན། དེ་ནི་རྒྱལ་བ་ཤཱཀྱ་ཐུབ་པའི་བསྟན་པ་རྫོགས་རྗེས། ཚེ་ལོ་10པའི་བསྟན་པ་འཆར་བ་ཟློག་ཐབས་སུ། རྗེ་ཙོང་ཁ་པ་ཆེན་པོས་རྟག་བརྟན་གྱི་སླད་དུ་སྲོལ་གཏོད་མཛད་པ་ཞིག་ཡིན། ཉིན་དེའི་ནངས་སྔ་མོ་ནས་ཉེ་འཁོར་གྱི་མི་རྣམས་དགོན་པར་ཡོང་སྟེ་བསང་ཕུད་པ་དང་། ཕྱག་སྐོར་སོགས་བྱས་རྗེས། ཚོགས་ཆེན་འདུ་ཁང་གི་མདུན་དུ་འདུས་ཤིང་། ལག་པ་ཐལ་མོ་སྦྱར་ཏེ་སྐྱབས་འགྲོ་དང་མ་ཎི་དབྱངས་སུ་གྱེར་བཞིན། རྗེ་བཙུན་བྱམས་མགོན་གདན་འདྲེན་པར་སྒུག་ཡོད། གྲྭ་བ་རྣམས་ཀྱིས་ཀྱང་ལུས་ལ་སྟོད་གོས་རིགས་ལྔ་སོགས་མནབས་ཤིང་། མེ་ཏོག་གི་མཆོད་པ་དང་འཁར་རྔ། རྒྱ་གླིང་། དུང་ཆེན་སོགས་ཀྱིས་མདུན་བསུས་ཏེ། མང་ཚོགས་རྣམས་གྲལ་བསྒྲིགས་པའི་དབུས་ནས་བྱམས་མགོན་གྱི་སྐུ་གདན་འདྲེན་པར་བྱེད་པ་ཡིན། དེ་ཡང་བྱམས་པ་གླིང་སྐོར་དུ་གདན་འདྲེན་པ་ལ། ཐོག་མར་བྱམས་པའི་སྐུ་བརྙན་གྱི་མདུན་དུ་མཆོད་པའི་རྣམ་གྲངས་80ནོན་པ་བཤམས་ཤིང་། དགེ་འདུན་པ་རྣམས་གྲལ་དུ་བསྒྲིགས་ནས་རྒྱལ་བ་བྱམས་པའི་ཕྱག་མཆོད་བརྒྱུད་ནས། ཡན་ལག་བདུན་པ་མཎྜལ་སེམས་བསྐྱེད་སོགས་རྫོགས་པར་འདོན་པ་དང་། དེ་ནས་བྱམས་པས་དམ་བཅས་པའི་འདོན་ཐབས་བཏང་ནས། བྱམས་པས་དམ་བཅས་པའི་གཟུངས་ཚར་21འདོན། དེ་ནས་བླ་གྲྭ་རྣམས་ཡར་བཞེངས་ཏེ། བྱམས་པ་གདན་འདྲེན་པའི་མདོ་ལས་རྒྱན་ཐམས་ཅད་ཀྱིས་བརྒྱན་པར་བྱས་པའི་ནང་དུ། བྱམས་པའི་སྐུ་བཞུགས་སུ་འཇུག་པ་དང་། སྤོས་དང་མཆོད་རོལ་གྱི་སྣེ་དྲངས་ཏེ། རོལ་ཆས་སྣ་ཚོགས་དཀྲོལ་བའི་དབྱངས་དང་བཅས་གླིང་སྐོར་དུ་གདན་འདྲེན་པ་ཡིན། བྱམས་པ་གླིང་སྐོར་དུ་གདན་དྲངས་ཏེ་ཕྱིར་སླེབས་རྗེས། བྱམས་པའི་སྐུ་མདུན་དུ་བླ་གྲྭ་ཚང་མས་ཕྱག་འཚལ་རྗེས། བྱམས་པའི་སྨོན་ལམ་དང་། བྱམས་པའི་སྐུ་གཟུགས་མ། དགེ་ལྡན་བསྟན་པ་རྒྱས་པའི་སྨོན་ལམ་རྣམས་གསུང་བ་དང་། དད་ལྡན་མང་ཚོགས་རྣམས་ཀྱིས་ཀྱང་གྲལ་བསྒྲིགས་ཏེ་གོ་རིམ་ཡོད་པའི་སྒོ་ནས་བྱམས་སྐུ་ལ་ཕྱག་འབུལ་བྱས་ཏེ། ལུས་སེམས་རྩེ་གཅིག་གིས་བྱམས་པས་རྗེས་སུ་འཛིན་པར་གསོལ་བ་འདེབས་བཞིན་ཡོད། ཉིན་དེའི་ཕྱི་དྲོ་རྟེན་མཇལ་གཏོང་བ་ཡིན་ཏེ། དགོན་པའི་རྟེན་གྱི་གཙོ་གྲས་རྣམས་གདན་དྲངས་ཏེ་མང་ཚོགས་ལ་རེ་རེ་བཞིན་མཇལ་ཁ་གཏོང་བ་ཡིན། རྡོ་སྦིས་གྲྭ་ཚང་ལ་མཚོན་ན། རྒྱ་ལོའི་ཚེས་15ཉིན་བྱམས་པ་གླིང་སྐོར་རྒྱག་པའི་ཉིན་མོ་ཡིན་ལ། མང་ཚོགས་ཀྱི་འདུ་འཛི་ཧ་ཅང་རྒྱས། རྒྱ་ལོའི་ཚེས་18ཉིན་ནི་བིས་མདོ་དགོན་ཆེན་གྱི་གོས་སྐུ་བཤམས་པའི་ཉིན་མོ་ཡིན། ཉིན་དེའི་སྔ་མོ། གྲྭ་བཙུན་10ལྷག་གིས་གོས་སྐུ་ཤོག་དྲིལ་ཡུག་གཅིག་ཏུ་བསྡམས་ཡོད་པ་དེ་ཚོགས་ཆེན་འདུ་ཁང་གི་ནང་ནས་གདན་དྲངས་ཤིང་། ཚོགས་ཆེན་འདུ་ཁང་གི་མདུན་སྒོ་དབུས་མའི་ཀླད་ནས་གོས་སྐུ་མར་བཀྲམ་སྟེ། གོས་སྐུ་བཤམས་པའི་འགོ་དངོས་སུ་རྩོམ་པ་ཡིན། སྐབས་དེར་དགོན་པའི་ཁྲི་པ་འཁོར་དང་བཅས་པ་གདུགས་དང་རྒྱལ་མཚན་བསྐོར་ཏེ། རྒྱ་གླིང་སོགས་རོལ་ཆས་སྣ་ཚོགས་ཀྱི་དབྱངས་དང་བཅས་ཏེ། གོས་སྐུ་ཁ་གཏད་དུ་ཡོད་པའི་གསེར་ཁྲི་ལ་བཞུགས་ཤིང་། གྲྭ་བ་ཚོས་གོས་སྐུའི་མདུན་དུ་མཆོད་རྫས་དང་འབུལ་རྟེན་100ནོན་པ་བཤམས་ཏེ། གསོལ་འདེབས་དང་སྨོན་ལམ་རྒྱ་ཆེན་པོ་མཛད། དེ་ནས་ཅང་མ་འགོར་བར། གོས་སྐུའི་ངོས་ཀྱི་རས་ཡོལ་དལ་བུའི་ངང་ཕྱེས་པ་ན། གོས་སྐུའི་ཕྱེད་ཀྱི་དཀྱིལ་འཁོར་གཟི་འོད་ཀྱི་མདངས་འཕྲོ་བཞིན་སེར་སྐྱ་ཕོ་མོ་སྣ་ཚོགས་ཀྱི་མིག་མདུན་དུ་མངོན་བྱུང་། སྤྱིར་དགོན་པ་སོ་སོའི་གོས་སྐུའི་སྟེང་གི་སྐུ་བརྙན་གྱི་རིགས་མི་འདྲ་སྟེ། གོས་སྐུ་མང་ཆེ་བའི་སྟེང་གི་སྐུ་བརྙན་ནི་སྟོན་པ་ཐུགས་རྗེ་ཅན་ཡིན་མོད། ཡང་དགོན་པ་ལ་ལས་རྗེ་བཙུན་བྱམས་པ་མགོན་པོ་དང་རྗེ་རིན་པོ་ཆེ་སོགས་ཀྱི་གོས་སྐུ་བཤམས་པ་ཡང་ཡོད། བིས་མདོ་དགོན་ཆེན་ན་མཚོན་ན་རྗེ་རིན་པོ་ཆེའི་གོས་སྐུ་བཤམས་ཡོད། གོས་སྐུའི་སྟེང་དུ་རྗེ་ཡབ་སྲས་གསུམ་གཙོར་བྱས། སྟོན་པ་ཐུགས་རྗེ་ཅན་འཕགས་པ་སྤྱན་རས་གཟིགས་སོགས་ཀྱི་སྐུ་བརྙན་བཞེངས་ཡོད་ལ། གོས་སྐུའི་འདབས་རོལ་དུ་མགོན་པོ་དང་གུར། དམ་ཆོས་ཆོས་བརྒྱུད་སོགས་དགོན་པའི་ཆོས་སྐྱོང་གཙོ་གྲས་ཀྱི་སྐུ་བརྙན་བཞེངས་ཡོད། དེ་ཡང་གོས་སྐུ་བཤམས་པའི་དུས་སྟོན་འདིའི་ཆེས་ཐོག་མ་ནི། སྤྱི་ལོ་1409ལོ་ནས་འགོ་བརྩམས་པར་བཤད། དེ་ཡང་དགེ་ལུགས་བསྟན་པའི་མངའ་བདག་རྗེ་བློ་བཟང་གྲགས་པས། ལོ་དེའི་ཟླ་དང་པོའི་ཚེས་15ཉིན་ནས་སྨོན་ལམ་ཆེན་མོ་གསར་དུ་བཙུགས་ཤིང་། དེ་ནི་སྔོན་སྟོན་པ་ཤཱཀྱ་ཐུབ་པས་མུ་སྟེགས་པའི་སྟོན་པ་དྲུག་ཚར་བཅད་དེ། དེ་ལས་རྣམ་པར་རྒྱལ་བར་དྲན་གསོ་ཞུ་ཆེད་དང་། རྒྱ་གར་ནས་ཆོ་འཕྲུལ་མཆོད་པའི་དུས་སྟོན་ཆེན་མོ་བྱ་སྲོལ་ཞིག་ཡོད་པ་དེ་དང་མཚུངས་པར། མཆོད་རྫས་མར་བརྙན་སྣ་མང་བཤམས་ཏེ། སངས་རྒྱས་སྟོན་པ་ལ་དྲན་གསོ་དུས་སྟོན་མཛད་པ་ཞིག་རེད། གོས་སྐུ་འདི་བཤམས་པའི་དགོས་པ་ནི། གཅིག་ནས་བདག་ཅག་གི་སྟོན་པ་སངས་རྒྱས་གཙོར་བྱས། སངས་རྒྱས་བསྟན་པའི་བདག་པོ་རྣམས་ཀྱི་བཀའ་དྲིན་ལ་རྗེས་སུ་ཡི་རང་བྱས་ཏེ། དེ་ལ་དྲིན་གཟོ་ཕྱིར་རྗེས་དྲན་གྱི་ཚོགས་གཏོང་བ་དང་། གཉིས་ནས་དེ་དག་གི་མཚན་དཔེས་ལེགས་པར་སྤྲས་པའི་སྐུའི་ཁྱད་འཕགས་ཀྱི་ཡོན་ཏན་དད་ལྡན་རྒྱ་མཚོའི་མང་ཚོགས་ཀྱི་མིག་མདུན་དུ་བཤམས་ཏེ། དེ་ལ་དད་གུས་ཡིད་མོས་བྱས་ཏེ། རྒྱལ་བའི་བསྟན་པ་རྟག་བརྟན་ཡོང་བར་སྨོན་འདུན་ཞུ་བ་དང་། སངས་རྒྱས་བསྟན་པའི་གདུལ་ཞིང་སྔར་བས་དར་ཞིང་རྒྱས་པར་མཆོད་བཤམས་དང་སྨོན་ལམ་ཆེས་ཆེར་མཛད་པ་ཞིག་རེད། རྒྱ་ལོའི་ཚེས་19ཉིན་ནི་བིས་མདོ་དགོན་ཆེན་གྱི་འཆམ་འཁྲབ་པའི་ཉིན་མོ་ཡིན། འདི་ནི་དགོན་པས་མང་ཚོགས་ལ་ཆོས་ལུགས་ཀྱི་ཆོ་ག་དང་འཁྲབ་སྟོན་སོགས་ཀྱི་བྱ་འགུལ་སྤེལ་བའི་ཆེས་མཐའ་མཇུག་གི་ཉིན་མོ་ཡང་ཡིན། འཆམ་ཞེས་པའི་འཁྲབ་སྟོན་འདིའི་ལོ་རྒྱུས་ཀྱི་རྒྱུན་རིང་ལ། འཁྲབ་སྟོན་བྱེད་མཁན་གྱི་གར་བ་མང་ཞིང་། འཁྲབ་སྟོན་གྱི་རྣམ་པ་མང་ལ། བརྒྱུད་རིམ་ཡང་ཀྱག་ཀྱོག་ལྡན་པ་ཞིག་རེད། འཆམ་འདི་ཇི་ལྟར་བྱུང་བའི་སྐོར་ལ་བཤད་རྒྱུན་མི་འདྲ་བ་འགའ་རེ་ཡོད་དེ། བཤད་ཚུལ་གཅིག་ནི། སྔོན་བོད་རྒྱལ་ཁྲི་སྲོང་ལྡེ་བཙན་གྱི་སྐབས་སུ། སློབ་དཔོན་པདྨ་འབྱུང་གནས་ཀྱིས་བོད་ཡུལ་ནས་སངས་རྒྱས་བསྟན་པ་སྤེལ་བ་དང་། བསམ་ཡས་གཙུག་ལག་ཁང་སོགས་བཞེངས་སྐབས། ལྷ་སྲིན་གདོན་འདྲེ་རྣམས་ཀྱིས་སངས་རྒྱས་ཆོས་བོད་ཡུལ་དུ་དར་བར་གེགས་དང་བར་ཆད་གང་མང་བཟོས། སློབ་དཔོན་གྱིས་སངས་རྒྱས་བསྟན་པའི་དགྲ་རུ་གྱུར་པའི་གེགས་དང་བར་ཆད་དེ་དག་སེལ་ཕྱིར། སངས་རྒྱས་ཀྱི་ཐུགས་དགོངས་དང་མ་འགལ་བའི་སྒོ་ནས། གནོད་པ་གཏོང་མཁན་གྱི་གདོན་འདྲེ་དེ་དག་དམ་ལ་འདོགས་པ་དང་། ཆོས་སྐྱོང་དུ་འགུགས་པ་སོགས་ཀྱི་ཐབས་ཤེས་སྣ་ཚོགས་སྤྱད་དེ། དེ་རྣམས་ཚར་བཅད། ཕྱིས་སུ་བསམ་ཡས་གཙུག་ལག་ཁང་བཞེངས་གྲུབ་བྱུང་བའི་རབ་གནས་ཀྱི་མཛད་སྒོའི་སྟེང་། གདོན་འདྲེ་མཐར་སྐྲོད་པ་དང་། ཆོས་སྐྱོང་དག་གི་གཟི་ཉམས་མངོན་པའི་འཆམ་གྱི་རྣམ་པ་འདི་ཙམ་འཁྲབ་པ་དུས་དེ་ནས་བཟུང་དར་བར་བཤད། ཡང་བཤད་ཚུལ་གཞན་ཞིག་ནི། འཆམ་འདི་ནི་ལྷ་ལུང་དཔལ་གྱི་རྡོ་རྗེ་ཡིས་སངས་རྒྱས་ཀྱི་བསྟན་པ་སྣུབ་མཁན་བོད་རྒྱལ་ཐ་མ་གླང་དར་མ་བཀྲོངས་རྗེས། སངས་རྒྱས་བསྟན་པའི་མེ་རོ་སླར་ཡང་གསོས་པ་དེ་ལ་རྗེས་དྲན་གྱི་ཆེད་དུ་འཁྲབ་སྟོན་འདིའི་མཛད་སྒོ་སྤེལ་བར་བཤད། གང་ལྟར། སྤྱི་ལོ་དུས་རབས་15པའི་དུས་སུ། རྗེ་ཙོང་ཁ་པ་ཆེན་པོས་སངས་རྒྱས་ཀྱི་བསྟན་པ་སྔར་བས་དར་ཞིང་རྒྱས་པར་མཛད་དེ། སེམས་ཅན་བདེ་ལ་བཀོད་པ་དང་། ལྷ་ལྡན་སྨོན་ལམ་ཆེན་མོའི་སྲོལ་བཙུགས་པའི་སྐབས་སུ། སྔོན་ཆད་ཀྱི་འཆམ་གྱི་རྣམ་པ་དང་ནང་དོན་ཐད་བཟོ་བཅོས་གང་ལེགས་བརྒྱབ་རྗེས། ད་གཟོད་ད་ལྟའི་འཆམ་གྱི་རྣམ་པ་འདི་བྱུང་བ་རེད། སྤྱིར་བཏང་དུ། འཆམ་འཁྲབ་པའི་དགོངས་གཞི་དང་དམིགས་ཡུལ་གཅིག་འདྲ་ཡིན་ན་ཡང་། དགོན་པ་སོ་སོས་འཆམ་འཁྲབ་མཁན་གྱི་གར་བའི་མང་ཉུང་ངམ། འཆམ་འཁྲབ་པའི་གོ་རིམ་སོགས་ལ་ཁྱད་པར་ཅུང་ཙམ་རེ་ཡོད། བིས་མདོ་དགོན་ཆེན་ལ་མཚོན་ན། དམ་ཅན་ཆོས་རྒྱལ་གཙོ་བོ་འཁྲབ་པ་སྟེ། འཁྲབ་མཁན་དམ་ཅན་ཆོས་རྒྱལ་ཆེ་ཆུང་གཉིས་གཙོ་བྱས་མགོན་པོ་དང་གུར། ལྷ་མོ་སོགས་ཆོས་རྒྱལ་གྱི་འཁོར་བསྡོམས་པས་18ཡོད། སྤྱིར་བཤད་ན། འཆམ་འཁྲབ་པ་འདི་ནི་རྩེད་མོ་འཁྲབ་སྟོན་གྱི་རིགས་སུ་གྱུར་པ་མིན་ཏེ། འདི་ནི་ཉི་མ་འདི་ལ་དགོན་པའི་ཆོས་སྐྱོང་འཁོར་དང་བཅས་པ་གཟུགས་སུ་སྣང་བའི་སྒོ་ནས་དངོས་སུ་སྒོར་བུད་དེ། བསྟན་པའི་དགྲ་རྣམས་འགོག་པ་དང་། བསྟན་པའི་དགྲ་རུ་གྱུར་པའི་འབྱུང་བོ་མི་དང་མི་མ་ཡིན་པ་རྣམས་ལ་གསོན་ཉམས་མངོན་པའི་ཚུལ་བསྟན་པ་ཡིན། དེ་ཡང་བིས་མདོ་དགོན་ཆེན་ལ་མཚོན་ན། དགོན་པའི་ཡི་དམ་ལྷ་ནི་དཔལ་རྡོ་རྗེ་འཇིགས་བྱེད་ཡིན་ལ། དཔལ་རྡོ་རྗེ་འཇིགས་བྱེད་ཀྱི་བཀའ་སྲུང་ནི་དམ་ཅན་ཆོས་རྒྱལ་ཡིན་པས། དམ་ཅན་ཆོས་རྒྱལ་གྱིས་དཔལ་རྡོ་རྗེ་འཇིགས་བྱེད་སྒྲུབ་མཁན་གྱི་གང་ཟག་དེ་དང་། ཡང་ན་དེའི་བླ་མ། སློབ་མ། ལྷ་སྡེ་བཅས་ལ་སྲུང་སྐྱོབ་བྱས་ཏེ་གནོད་པ་འགོག་པ་དང་། གང་ཟག་གང་དེས་དམ་ཆོས་ཉམས་སུ་ལེན་པར་གྲོགས་བྱེད་པ་ཡིན། དེ་བས་བིས་མདོ་དགོན་ཆེན་གྱིས་གཙོ་བོ་ཆོས་རྒྱལ་འཁྲབ་པ་ཡིན། གྱི་འཁྲབ་སྟོན་མཇུག་རྫོགས་རྗེས་གཏོར་རྒྱག་འཕེན་པའི་ཆོ་ག་ཡིན། གཏོར་རྒྱག་འཕེན་པ་འདི་ཡང་གཙོ་བོ་སངས་རྒྱས་བསྟན་པའི་གདོན་བགེགས་བར་ཆད་མཐར་བསྐྲད་དེ། སེམས་ཅན་བདེ་ལ་འགོད་པ་དང་བསྟན་པ་རྟག་བརྟན་ཡོང་བར་སྨོན་ལམ་བསྔོ་བ་དང་། གཞན་ཡང་མི་ཐོག་གི་ན་ཚ་དང་ཕྱུགས་ཐོག་གི་གོད་ཁ། ལོ་ཏོག་གི་སེར་བ་སོགས་བགེགས་བར་ཆད་སེལ་ཞིང་། སེམས་ཅན་ཐམས་ཅད་སྐྱིད་ཅིང་